ཡོངས་སེ་ཏེ་ནེ་མི་མང་ལྷན་རྒྱས་ཚང་མ་ལ་ང་ཞ་ཆོས་ཚོགས་ཚང་མ་ནང་ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་ཇུ་ཞུ་ཨིན། ཏེ་ནེ་དམིགས་བསལ་ལེ་དེ་རིང་ཀ་པྲེས་ཀ་ལབ་བི་མེམ་བར་ཚང་མ་ལ་དག་ས་ཏེ་ནེ་ང་ཞ་ཆོས་ཚོགས་ཚང་མས་མ་ཏུས་ཉུང་ཅིག་ནང་ང་ཞ་ལོན་ཕུལ་ཏེ་ང་ཞ་ཀ་སྐྱོད་ཅེས་པ་ཐུགས་རྗེ་ཆེ་ཞུ་ཨིན། ལྷན་རྒྱས་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ཧ་ལམ་བུད་ཀ་ནེ་ཟླ་གཅིག་ཐལ་ལེ་ནང་ཏེ་ནེ་ང་ཏང་ཀ་བསོད་ནམས་དབང་ཕྱུག་གི་སྐུལ་མ་ནང་བཞིན་ནང་ཏེ་ནེ་ཨེ་པེགས་བོ་ཌི་སྐུལ་མ་ནང་བཞིན་ལ་ཏེ་ནེ་ང་ཏང་རྒྱ་གར་རེ་ཏེ་ནེ་ང་ཏང་ལྡི་ལི་ནང་ཏེ་ནེ་ཁོང་དག་ས་ཨན་ཤན་ལ་ང་ཏང་བཞུགས་ས་མཛད་དེ་ཡོད་དེ་ནོག་ཇུ། ཏེ་ནེ་དེ་རིང་ངི་ཀ་ཏེ་ནེ་ང་ཞ་ཆོས་ཚོགས་ཚང་ཀའི་གྲོས་བསྡུར་ཆ་ཁན་ནང་བཞིན་ལ་ཏེ་ནེ་ཡོང་ཅེས་ཅན་ཡང་ན་ཐོ་རེ་སེ་གཟའ་ཉི་མའོ་ཏེ་ནེ་ང་ཞའང་ཏེ་ནེ་ལ་དྭགས་སི་ནང་ང་ཏེ་ནེ་ལ་དྭགས་སི་སྲུང་སྐྱོབ་བི་ཏེ་ནེ་ཕོར་པོའིནཊ་ཨེ་ཇེན་ཌའི་ཀ་ཏེ་ནེ་ཀ་བསོད་ནམས་དབང་ཕྱུག་གི་ཕྱོགས་སྐྱོར་ནང་ཏེ་ནེ་ཁོང་ནང་མཉམ་པོ་ཨ་ཀ་ཡོད་ཁན་ནི་ཨན་ཤན་ལ་བཞུགས་ཁན་ནི་མི་མང་ལྷན་རྒྱས་ཚང་མ་ལ་ཏེ་མན་པ་ཏེ་ནེ་ང་ཏང་ཨེ་པེགས་བོ་ཌི་དང་ཀེ་ཌི་ཨོ་ནེ་སྐུལ་མ་ཅོས་མོལ་ཁན་ནང་བཞིན་ལ་ཏེ་ནེ་དེ་རིང་ང་ཞའི་ཆོས་ཚོགས་ཚང་མའི་ཨི་ཀ་ང་ཞའི་ཉེ་ཞ་ལྡུན་ལ་མཇལ་ཏེ་ཨིན་ཇུ། ལྷན་རྒྱས་ང་ཞའི་དེ་རིང་ཆོས་ཚོགས་ཚང་མའི་ཕྱོགས་ནེ་ལ་དྭགས་ཡོངས་སེ་མི་མང་ལྷན་རྒྱས་ཚང་མ་ལ་ཞུ་བ་ཁག་ཅན་ཅིག་ཁུར་ཏེ་མཇལ་ཏེ་ཨིན། ཏེ་ནེ་ཐོ་རེས་པོ་ཏེ་ནེ་གླེ་གཞུང་འཁོར་ལ་བཞུགས་ཁན་ནི་ཙམ་ཞིག་མི་མང་ལྷན་རྒྱས་ཡོད། ཏེ་ཚང་མ་ཏེ་ནེ་ང་ཏང་ངག་དབང་རྡོ་རྗེ་སྟོབས་ལྡན་ནི་མཆོད་རྟེན་ཡང་ན་ང་ཏང་དྲན་གསོ་ཀ་ང་ཏང་སྐྱ་ཚག་ས་ཀ་ཡོད་དེ་ནོག། ཏེ་ནེ་ཆུ་ཚོད་9པ་ནེ་ཐོ་རེ་ཆུ་ཚོད་5ཚག་པ་ཏེ་ནེ་ང་ཏང་ཞག་གཅིག་གི་དོན་ཏང་མ་དོན་ན་ང་ཏང་ཚང་མ་བཞུགས་ཤེས་ཨིན་ནོག། ཏེ་བོའི་ཕིའ་ཉེ་ཞ་མི་མང་ལྷན་རྒྱས་ལ་དེ་རིང་ངི་པྲེས་བརྒྱུད་དེ་ཉེ་ཞ་ཚང་མ་ལ་ང་ཞའི་ཞུ་ལོན་ཕུལ་ཏེ་ཨིན་ཇུ། ཏེ་ནེ་ཨི་ནང་ང་ཐུགས་ས་ལ་ཏེ་ནེ་ང་ཞ་ནང་མཉམ་པོ་ཨན་ཇུ་མན་ནི་དབུ་སྐྱོང་གཞོན་པ་ཨན་ཇུ་མན་མོ་ལི་ཨིས་ལམ་ཡོད་ལེ། ཏེ་ན་ཙོགས་ལ་དགོན་པ་ཚོགས་འདུ་སེ་ང་ཏང་ཡོད་ཇུ། ཏེ་ན་ཙོགས་ལ་ང་ཏང་རི་ཝེ་ནིའུ་གོ་པའི་ཨ་ཟུག་ཚང་མ་ཐུགས་མི་ཡོད་ཇུ། ཏེ་ན་ཙོགས་ལ་ང་ཏང་ཟ་འོག་མཐུན་འབྲེལ་ལ་ཡང་ང་ཏང་ཨིན་ན་མེམ་བར་བཞུགས་ཁོང་པྲེ་སི་ཌེནཊ་གཞོན་པ་བཞུགས་སོ་ཇུ། ཏེ་ན་ཙོགས་ལ་ང་ཏང་མར་ཅེན་ཨེ་སོ་སི་ཨེ་ཤན་ཡོད་ཇུ། ཏེ་ན་ཙོགས་ལ་ཆོས་ཚོགས་ཚང་མའི་དབུ་སྐྱོང་ཨ་མ་ལེ་དབུ་སྐྱོང་ཚང་མ་བཞུགས་སོ། ཏེ་ན་ཙོགས་ལ་གཞོན་ནུ་དབུ་སྐྱོང་ཚང་མ་ལ་ང་ཏང་བཞུགས་སོ། ཏེ་ནེ་ང་ཞ་དམིགས་བསལ་ལེ་ཉེ་ཞའི་ལྡུན་ལ་ཨི་ཞུ་ལོན་པོ་ཕུལ་ཏེ་ཨིན། ཏེ་མན་པ་ཏེ་ནེ་ནུབ་ར་ཨིན་འགྲོ། བྱང་ཐང་ཨིན་འགྲོ། ཤམ་ཨིན་འགྲོ། ཟངས་དཀར་ཨིན་འགྲོ། ཀར་གིལ་ཨིན་འགྲོ། ཉེ་ཞ་ཚང་མ་ལ་ཞུ་བ་ཨིན་ཆ་ཟེར་ན་ཉེ་ཞ་ན་ས་ཐག་རིང་ཀ་ཡོད་ཅེས་པེ་བཞག་སྟེ་ཏེ་ནེ་ཉེ་ཞ་ཚང་མས་ཏེ་ནེ་ཐོ་རེས་པོ་རང་རང་ན་སའི་ཀ་ང་ཏང་ཉེ་ཞ་ཚང་མ་ཞག་གཅིག་གི་ཉེ་གནས་ལ་ང་ཞ་བཞུགས་ཏེ་རང་རང་ངི་ཅི་ཟེར་ཆོག་ད་པར་རུན་ང་ཏང་སོ་ཤལ་མི་ཌི་ཡའི་ནང་ཀ་ལ་ཟ་ཇུ་ཅེས་ཨིན་ཇུ། ཏེ་བོ་མན་པ་ཡང་མི་མང་སེ་ནང་ང་ཏེ་ནེ་དང་དེ་རིང་ང་ཨི་ཟུག་ཞིག་ང་ཏང་ལ་སེར་ཞིག་ཆོས་ཚོགས་སུ་ནེ་ཧྲུལ་ལ་ཅི་ན་པོ་ཏེ་ན་ཐེ་ཚོམ་མང་པོ་སྤེལ་ཁན་ཅིག་ཡོང་དུག། ཏེ་ནེ་དེ་རིང་ངི་ཀ་དམིགས་བསལ་ལེ་ང་ཞའི་མར་ཅེན་ནི་པྲེ་སི་ཌེནཊ་ང་ཞའི་ཀ་སྐྱོད་ཇུས་ཏེ་ཇུ། ཏེ་ནེ་ཐོ་རེས་ང་ཞའི་མར་ཅེན་པོ་ཡང་ན་ང་ཏང་ཚོང་ཁང་ཚང་མ་བིལ་ཀུལ་ང་ཏང་བན་ཅོ་ཟ་མ་ནེ་ཟ་ཅེས་མན་ཇུ། ཅི་ཟེར་ན་དག་ས་ཡུལ་མང་པོའི་ནང་སྡུག་པོ་དུག། ཏེ་ནེ་ཏེ་ཙོགས་སོང་པ་ཏེ་ནེ་ང་ཏང་བན་ཅོ་ཅེས་མ་ནེ་མན་ཇུ་ཅེས་ཨིན། ཏེ་ཕིའ་ད་མི་མང་ལ་ཏེ་ན་བོ་ཞུ་བ་ཨིན། རང་ཐུགས་ཚ་ན་ནམ་སྟེ་ཏེ་ནེ་ཁོང་ཨེ་ནེ་ཧ་ལམ་ཟླ་གཅིག་ཐལ་ཏེ་ནེ་ཀ་བསོད་ནམས་དབང་ཕྱུག་བཞུགས་སེ་ན་སོང་སྟེ་སྟིང་ནའང་ཏེ་ནེ་དག་ས་དེ་རིང་ནང་ཅོ་དང་དིན་ཆེན་ནང་ཨིན་ནོག། ཏེ་ནེ་ཁོང་ད་རུང་ཏེ་ཀ་ཏེ་ནེ་ཀ་དགོངས་ཡ་ལ་དུག་སྟེ་ཏེ་ནེ་ཁོང་ཧང་གར་སི་ཊྲེག་ཅོ་ནང་ཡང་ན་ཁོང་དོན་ཏང་མ་དོན་ན་བཞུགས་ཏེ་ནོག། ཏེ་ནེ་ངས་དམིགས་བསལ་ལེ་ང་ཏི་ལ་དྭགས་སི་མི་མང་ལ་ཏེ་ཞུ་བ་ཕུལ་ལད་ཉེ་ཞ་འོ་ན་བདེན་པ་རང་རང་ངི་ཐུགས་ཚ་ན་འོ་ད་ནམ་དགོས་ཤེས་སི་དུས་པོ་ལེབ་སྟེ་ནོག། ང་ཏང་མ་ཞི་བ་ནང་མཉམ་པོ་མ་ཞི་བདེ་ནང་མཉམ་པོ་ང་ཏང་ཐོ་རེ་སེ་ང་ཏང་ཡ་ཀ་མོ་གོལ་པོ་ཅོ་ཟ་ཅེས་ཨིན་ནོག། ཏེ་ན་ངས་ཁག་ཅན་ཅོས་ཏེ་ང་ཏང་པེ་ར་མི་ལི་ཊ་རི་ང་ཏང་རི་ཊ་ཡར་ཨོ་ཕི་སར་མང་པོ་ཡོད་འགྲོ། ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་རི་ཊ་ཡར་ཨོ་ཕི་སར་མང་པོ་ཡོད་འགྲོ། ཉེ་ཞ་ཚང་མ་ཏེ་སང་ཁག་ཅན་ཏེ་ནེ་སློབ་ཕྲུག་ཚང་མ་ཅི་ཟེར་ན་ཨི་མ་འོངས་པའི་ལ་དྭགས་སི་རྒྱུད་འཛིན་ནི་སྤེ་ར་ང་ཏང་དེ་རིང་བཏང་ན་ནོག། ཏེ་ནེ་ཏེ་རྒྱུད་འཛིན་པོ་སྐྱོབ་ཅེས་ནང་ཏེ་རྒྱུད་འཛིན་པོ་སྲུང་ཅེས་སི་ཕིའ་གཞོན་ནུ་ནི་ནོག། ཏེ་ནེ་གཞོན་ནུ་ནི་ཀ་ནེ་རེ་བ་ཆེན་མོ་རག། ཐོ་རེ་སེ་ཏེ་ན་ཉེ་ཞ་ཞག་ཅིག་ཡ་ཟུག་པེ་ན་ཉེ་ཞ་ཚང་མ་ཀ་ནེ་མེད་སྐྱོད་ལེ། ཏེ་བ་ང་ཞ་དེ་རིང་ངི་ཀ་ཆོས་ཚོགས་ཚང་མ་ཨིན་འགྲོ། ཏེ་ནེ་ཨེ་པེགས་བོ་ཌི་ཕྱོགས་ནེ་ང་ཞ་ཞུ་བ་ཕུལ་ཏེ་ཨིན་ཇུ། ཡང་ཏེ་མན་པ་ཏེ་ནེ་ང་ཞའི་ཆོས་ཚོགས་ཚང་ཀའི་དབུ་སྐྱོང་འུན་དེ་རིང་ཏེ་ནེ་ལྡི་ལི་ནང་ཁོང་བཞུགས་ཏེ་ཡོད་ཇུ། ཀ་བསོད་ནམས་དབང་ཕྱུག་ནང་པོ་ཨ་ཀ་ཁོང་ཐུག་ག་ཟ་ཅེས་ཨིན་ཇུ། སྐྱོད་པ་སང་ཏེ་བོ་ཉེ་ཞ་དེ་རིང་མི་ཌི་ཡ་བརྒྱུད་དེ་ང་ཞའི་ལ་དྭགས་ཡོངས་སི་མི་མང་ལ་ཞུ་བ་ཨིན་ཇུ། ཏེ་ནེ་ངའི་ཨི་སྟིང་ནེ་ཏེ་ནེ་ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཏེ་ནེ་དྲུང་ཆེ་ང་ཏང་རྒན་ཆོས་འཕེལ་ལ་ཞུ་བ་ཕུལ་ཨིན། ཏེ་ནེ་རྒན་ཆོས་འཕེལ་ལ་བསམ་ཚུལ་ཅིག་བོར་ར་ལ།